ເຊົ້ານີ້ເລີ່ມຕົ້ນກັນທີ່ຕີ 5 ເຄິ່ງເລີຍຄ່ະ. ອອກມາຄຸນຕາກະໜຶ້ງເຂົ້າເສັດແລ້ວຄືເກົ່າເລີຍ. ກະຖາມຄຸນຕາໄປວ່າຈະກິນເຂົ້າກັບຫຍັງ. ຄຸນຕາກະບອກວ່າມີປາຢູ່ໃນຕູ້ນະ ໄປເອົາມາທອດໃຫ້ແດ່. ເຊົ້ານີ້ກັບເຂົ້າຂອງຄຸນຕາກະຈະເປັນທອດປາລະຄ່ະ. ສ່ວນຂອງນ້ອງມິນນີ້ກະຈະເປັນເຂົ້າໝູທອດ. ທອດປາຕຽມກັບເຂົ້າໃຫ້ຄຸນຕາ ແລ້ວກະເດັກນ້ອຍລຽບຮ້ອຍ ກະຈະມາທຳງານບ້ານຂອງເຮົາກັນຕໍ່ເລີຍ. ມື້ວານຕອນບ່າຍໆ ແມ່ເອປວດຫົວບັກຄັກເລີຍທຸກຄົນ ເທິງວຽນຫົວ ເທິງນຳເອົາລູກ ເທິງເຮັດກັບເຂົ້າໃຫ້ຄຸນຕາຕອນແລງນີ້ ໂອ້ຍ ກຽມແມ່ນເອົາໂຕບໍ່ລອດ. ເນຍ ຄັນຊ່ວງຈະເປັນ ປຈດ ຈະມີອາການແບບປວດຫົວຕະຫຼອດເລີຍ ບໍ່ຮູ້ວ່າເປັນອີ່ຫຍັງ ກະເລີຍບໍ່ໄດ້ລ້າງຖ້ວຍລະຈ້າ ກະເລີຍເອົາມາລ້າງຕອນເຊົ້າເອົາ. ຫາລາງເທື່ອມີອາການເປັນອາທິດເລີຍເດ ປວດຫົວ ປວດຫຼັງ ປວດຕົວ ແຕ່ວ່າພໍເຮົາເປັນ ປຈດ ແລ້ວມັນກະຈະຫາຍແໝ. ມີຜູ້ໃດເຄີຍເປັນຄືກັນຢູ່ບໍ່ຄະ? ມື້ນີ້ກະເປັນອາກາດເຢັນໆ ນ້ອງມິນນີ້ອາບນ້ຳແຕ່ງໂຕ ແລ້ວກະຍັງເຂົ້າໄປນອນຫົ່ມຜ້າອີກຢູ່. ສ່ວນນ້ອງວິນເນີນະນອນບໍ່ທັນໄດ້ຕື່ນ ແມ່ກະເລີຍເອີ້ນອອກມາມັດຜົມຢູ່ຂ້າງນອກ. ນາງກະບອກແມ່ມັດຜົມຊົງໃໝ່ໃຫ້ອີກແລ້ວເດ້ມື້ນີ້ ແຕ່ວ່າແມ່ກະບອກວ່າເອົາຊົງເກົ່ານັ້ນລະລູກ. ມັດຜົມໃຫ້ລູກກະເກືອບບໍ່ແລ້ວ ນ້ອງວິນເນີເພິ່ນກະຕື່ນພໍດີ ກະເລີຍໄປເອົາເພິ່ນອອກມາລ້າງໜ້າແປງຟັນ. ສ່ວນແມ່ເອກະອາບນ້ຳໄປລຽບຮ້ອຍເລີຍ ເພາະວ່າມື້ນີ້ວ່າຈະບໍ່ຊັກຜ້າ ວ່າຈະພັກຜ່ອນຈັກໜ້ອຍ. ບາງມື້ນີ້ຄິດວ່າຈະບໍ່ເຮັດວຽກຮຽນ ແຕ່ວ່າພໍເຫັນມັນຮົກກະອົດບໍ່ໄດ້ນະທຸກຄົນ. ເປັນອີ່ຫຍັງຄືກັນ ບໍ່ເຂົ້າໃຈເຈົ້າຂອງ.